ກໍລົງໄປເລີຍເນາະ ນັອກໄປເລີຍເນາະ. ເອົາເນາະ ຫຼັງຈາກທີ່ເຮົາກຽມຜັກກຽມໝີ່ ເຮົາກໍຈະມາຕຳເຄື່ອງເທດເນາະ. ນີ້ ນີ້ ເອີຍ ຫອມຕວດໆ. ສະບາຍດີເນາະ ນີ້ພົບກັນອີກແລ້ວກັບສຽງຫ່ຽວ ນັກບິນເກົ່າເນາະ. ນີ້ ມື້ນີ້ໄດ້ຂຽດນ້ອຍມານີ້ ຈະໄປເຮັດແກງອ່ອມ ແກງອ່ອມຂຽດໃຫ້ເບິ່ງເນາະ. ນີ້ກໍແມງຂະໜູນເນາະ ນີ້ ໄປກ້ານມື້ຄືນນີ້. ເຮົາໄປເບິ່ງກັນເລີຍເນາະ ວິທີຂັ້ນຕອນໃນການເຮັດເນາະ. ຂັ້ນຕອນແລກເຮົາເນາະ ນ້ຳກໍຮ້ອນແລ້ວ ຂຽດນີ້ເນາະ ກໍຍັງເປັນຢູ່ ແຕ່ວ່າເຮົາຊິນັອກ ຄືນ້ຳຮ້ອນເນາະ ເອົາລົງໄປເລີຍເນາະ ນັອກໄປເລີຍເນາະ. ມອດແກັສກ່ອນຕອນ ຫາມອດແກັສກ່ອນເນາະ ມັນຮ້ອນ. ນີ້ ຫຼັງຈາກເຮົານັອກແລ້ວ ເອົາມາລ້າງ ເອົາຂີ້ດິນອອກເນາະ ເພາະວ່າເຮົາໃສ່ຕຸກມື້ຄືນນີ້. ເອົາ ອັນນີ້ກະຫຼັງຈາກນັອກຂຽດແລ້ວ ເຮົາກະຊິມາລ້າງຜັກເນາະ ເພື່ອທີ່ຈະໄປເຮັດເຄື່ອງເທດເນາະ. ອັນນີ້ກະຊິແມ່ນຫົວສີໄຄ ນີ້ຫົວສີໄຄເນາະ. ອັນນີ້ຜັກອີ່ຕູ່ ຜັກບົ່ວ ຜັກກາດເນາະ ຂອງກັບ. ນີ້ກໍເປັນຫົວສີໄຄເຮົາເນາະ ຊອຍແລ້ວກໍເອົາໄປຕຳ. ນີ້ຜັກທຽມເຮົາເນາະ ເອົາມາມື້ວານນີ້. ອັນນີ້ກໍຜັກກັບເຮົາເນາະ ແລ້ວກໍຜັກນາງເລີດ ຜັກກາດ ຜັກບົ່ວ ຜັກອີ່ຕູ່ ຫົວສີໄຄ ຜັກທຽມ. ເອົາລ້າງກ່ອນເນາະ. ເອົາເນາະ ຫຼັງຈາກທີ່ເຮົາກຽມຜັກກຽມໝີ່ ເຮົາກໍຈະມາຕຳເຄື່ອງເທດເນາະ. ນີ້ເປັນຫອມແດງ ຫົວສີໄຄ ຜັກທຽມ ເຜັດເນາະ ເອົາໃສ່ລົງແລ້ວເນາະ. ນີ້ເນາະ ວັດຖຸດິບ ແມງຂະໜູນອັນນີ້ ແຕ່ບໍ່ໄດ້ເຮັດກິນດອກ ອັນນີ້ຊິເອົາໄວ້ເນາະ. ນີ້ ໂຕຊິເຮັດກິນນະ ນີ້. ເອົາ ຫຼັງຈາກຖ້າເຄື່ອງເທດເນາະ ມາອຸ່ນເຂົ້າເຢັນກ່ອນ. ນີ້ ເຮັດຮ້ອນໆ ແຈ່ວໃສ່ ຂົ້ວກ່ອນເນາະ ກ່ອນເຮົາຊິແກງອ່ອມ ມັນຈັ່ງຫອມ. ມັນກໍໜຶ້ງເຂົ້າໄປພ້ອມເລີຍ. ນີ້ ເຊຟ ເອົາ ມັນແໜມມັນໄໝ້ແລ້ວກະເອົານ້ຳໃສ່ເນາະ ຈອກໜຶ່ງ. ນີ້ ພໍສ່ຳນີ້ ບໍ່ຕ້ອງໃສ່ຫຼາຍ. ນີ້ຜັກທຽມເນາະ ອັນນີ້ເນາະ ອັນນີ້ກະທຽມອ່ອນເນາະ ໃສ່ເປັນຫົວເລີຍອັນນີ້. ນີ້ ໃສ່ລົງໄປ ໃສ່ລົງໄປເລີຍພີ່ນ້ອງ. ນີ້ ເອົາ ໝໍ້ເດືອດແລ້ວເນາະ ຈວດຂຽດລົງໄປບາດນີ້. ນີ້ ຕຸລຸຍ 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 ຕຸຍ ຕຸຍ ດູ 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 ດູ. ໂອ້ໂຫ ສວຍສະອາດ. ເອົາ ນີ້ ເຂົ້າຂຶ້ນອາຍລະ ໃກ້ຈະໄດ້ສັນແລ້ວເນາະ. ໃສ່ໃບຂີ້ຫູດລົງໄປ. ນີ້ ລືມເນາະ ເມື່ອກີ້ນີ້ ລືມລ້າງ. ເອົາ ໃສ່ຜັກອັນນີ້ເຂົ້າໄປເນາະ ບາດນີ້ ຜັກອີເລີດ. ນີ້ ຜັກນາງເລີດ ຜັກນາງເລີດ. ນີ້ ມີຫຼາຍຜັກເນາະ ປົນກັນຢູ່ນີ້. ນີ້ ເອົາ ຂຽດສຸກແລ້ວເນາະ ຖືວ່າເອົາຜັກລົງເນາະ. ນີ້ ເອົາລູກໂດດລົງພ້ອມນີ້. ນີ້ ມີລູກໂດດພ້ອມນີ້. ນີ້ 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 ຜັກອີ່ຕູ່ນີ້. ເອົາ ລົງໄປ ລົງໄປເລື້ອຍໆ ລົງໄປເລື້ອຍໆ. ນີ້ ອັນສຸດທ້າຍ ເຂົ້າຂົ້ວ ບໍ່ໄດ້ມາເຂົ້າເບືອເນາະ. ນີ້ ຈວດເຂົ້າຂົ້ວລົງໄປໃຫ້ມັນຫອມ ຈົບຂ່າວ. ເອົາ ຄົນບາດນີ້ ນີ້ ບາດນີ້ຈັ່ງຄົນຫຼາຍໆ ນີ້ ເບີຍ ຫອມຕວດໆ. ໂອ້ໂຫ ເຂົ້າຮ້ອນໆເນາະພີ່ນ້ອງ. ນີ້ ເຂົ້າຂາວຊະ ອັນນີ້ນີ້ ເອົາໝ່ຳ ນີ້ ເຊຟ ໄວໆໆ ເຊຟຂີ້ກະຕຶກ. ຫອມ ແຊບໆ. ຂຽດໃຫຍ່ກໍມີເນາະ ຂຽດນ້ອຍກໍມີ ຂຽດປາກໍມີ ຂາງກໍມີ ອຶ່ງກໍມີ ເອົາ ສັບ ກໍມີ ຍຸນກໍມີ. ແຊບ. ກິນລົງ ກິນແລ້ວນະ ພຸ້ນນະ ຜັກ ເອົາແຈ່ວ ຢູສຸ ແຈ່ວແມງດາ ແຈ່ວແມງດາ ນີ້. ເອົາ ໄວ້ພຽງເທົ່ານີ້ເນາະ ແລ້ວຄລິບໃໝ່ວ່າຊິເມນູຫຍັງແດ່ເນາະ. ນີ້ກໍຊີ້ນເນາະ ນີ້ ມາເລັວໆ ນີ້. ເອົາ ເອົາ ເຈີກັນຄລິບໃໝ່ເນາະ ຄລິບນີ້ກິນເຂົ້າກ່ອນ ໝ່ຳ.